ຍິ່ງປະເພດໄປເຫັນຫວຍ ເຫັນນັ້ນເຫັນນີ້ ໂອ້ຍ ທັງໄຮ້ສາລະໄປເລີຍ. ຕະກີ້ຮອດເລກເຈັດໂຕພຸ້ນ ເປັນເທົ່າໃດ ເຫັນ ຍັງຄວາມເສື່ອມໃຫ້ເກີດຂຶ້ນເດ້ ມັນໄປຫຼົງ ຄວາມໂລບເກີດຂຶ້ນປັບ ຊານກໍເສື່ອມໄປນຳ. ຕາບໃດທີ່ມັນບໍ່ທັນໄດ້ເຂົ້າສູ່ອະລິຍະໂສດາຂຶ້ນໄປນັ້ນ ເສື່ອມເບິດນັ້ນແຫຼະ ພາສາຊານໂລກີເນາະ. ແຕ່ວ່າກໍຕ້ອງອາໄສນັ້ນແຫຼະສາກ່ອນ ພຽງແຕ່ວ່າພວກເວົ້າໃຫ້ເຂົ້າໃຈວ່າ ຢ່າໄປນຳຄວາມຮູ້ສຶກອັນເກົ່າທີ່ເຄີຍມີເຄີຍເປັນເຂົ້າມານີ້ ເນັ້ນຢ້ຳໄປ. ຄືເຮົາມາຄິດພິຈາລະນາເບິ່ງແລ້ວນະ ເອົ້າ ຄືຖາມແຕ່ອັນເກົ່າແທ້ ແລ້ວກໍເວົ້າແຕ່ຄວາມເກົ່າຄວາມຫຼັງໃຫ້ເຮົາຟັງແທ້ຫັ້ນນະ ກໍເລີຍມາເຂົ້າໃຈ ອໍ ເຂົາບໍ່ເຂົ້າໃຈຄຳວ່າປັດຈຸບັນ. ເຂົາຍັງເຂົ້າໃຈວ່ານັ່ງຢູ່ນີ້ ແຕ່ວ່າໄປນຶກ ເຂົາເຂົ້າໃຈວ່ານັ່ງຢູ່ນີ້ ເຂົາເອົາຄວາມຮູ້ສຶກນຶກຄິດຂອງເຂົານະ ໄປຢູ່ໃນອະດີດ 5 ປີ 10 ປີຄືນຫຼັງ ແລ້ວເອົາມາເວົ້າແບບນັ້ນແບບນີ້. ອໍ ເຂົາບໍ່ເຂົ້າໃຈຄຳວ່າປັດຈຸບັນນະຈິດ. ເຂົາມີແຕ່ອະດີດນະຈິດນັ້ນແຫຼະ ນຶກເຖິງແຕ່ສັນຍາອາລົມອັນເກົ່າໆ ແຕ່ 10 ປີ 5 ປີ ຈຶ່ງທຽບໃຫ້ເຂົ້າໃຈຊັດເຈນ. ເຂົ້າໃຈຊັດເຈນວ່າ ຕີ 3 ເຮົານັ່ງອອກມາແລ້ວ ຕີ 3 ນີ້ ສົມມຸດວ່າເຮົາໄປສະຫງົບຢູ່ຕີ 3 ນີ້ ແມ່ນ 6 ໂມງເຊົ້າ ລຸກຂຶ້ນມາ ອັນ 6 ໂມງເຊົ້າອອກຈາກສະມາທິຕົວນັ້ນມາແລ້ວ ເວລາເຮົາມາເລີ່ມນັ່ງໃໝ່ຈັ່ງຊີ້ ກໍໃຫ້ຖືວ່າເລີ່ມຕົ້ນໃໝ່ ບໍ່ແມ່ນໃຫ້ເອົາຫວ່າງຕີ 3 ເມື່ອກີ້ນີ້ມາທຽບ. ເນຍ ປະເພດ 10 ປີ 20 ປີແລ້ວຍັງເວົ້າຢູ່ນະ ຫ່າງໄກ ໄກຫຼາຍ ໄກຫຼາຍ. ອັນນັ້ນ ທຽບແຕ່ວ່າ ຊົ່ວໂມງທີ່ແລ້ວນີ້ກັບຊົ່ວໂມງນີ້ກັບວິນາທີນີ້ ມັນຄົນລະເລື່ອງກັນແລ້ວນີ້. ອັນນັ້ນເປັນອະດີດແລ້ວ ຄົນລະຊາດ ຄົນລະພົບ. ເນຍ ເວົ້າງ່າຍໆ ມັນຄົນລະພົບລະຊາດແລ້ວ ໃຫ້ເໝືອນວ່າເລີ່ມຕົ້ນໃໝ່ໃນຂະນະນີ້ນີ້. ນີ້ຮຽກວ່າປັດຈຸບັນເດີ ບາດນີ້ ຈະໄປເວົ້າມາຈັ່ງຊັ້ນ. ແມ້ກະທັ່ງວ່າຄົນທີ່ ອັນນີ້ຄືບັນຫາ ແລະ ອຸປະສັກຂອງບຸກຄົນທີ່ເຄີຍປະຕິບັດ ເຄີຍສະຫງົບນະ ເຄີຍສະຫງົບ ເປັນອຸປະສັກຢ່າງໃຫຍ່ຫຼວງ. ຈຶ່ງບອກວ່າ ໂລໂພ ທຳມານັງ ປະລິປັນໂຖ ນີ້ ຄວາມຢາກຂອງຕົນເປັນອຸປະສັກຂອງຕົນ. ຢາກແບບໃດ? ຢາກໃຫ້ມັນເປັນຄື 5 ປີທີ່ແລ້ວນັ້ນ ມັນໄປຈຳເອົາອາລົມຄວາມຮູ້ສຶກຂອງເກົ່າມາ ມັນເລີຍບໍ່ອາດສາມາດທີ່ຈະເຂົ້າສູ່ຄວາມສະຫງົບໄດ້. ນັ້ນແຫຼະ ຈື່ໄວ້ໂລດບາດນີ້ ເໝືອນເຮົາເລີ່ມຕົ້ນໃໝ່ໃນຂະນະນີ້ ເນຍ ຂະນະລົມເຂົ້າ ຂະນະລົມອອກ ນີ້ຈຶ່ງຮຽກວ່າປັດຈຸບັນ. ອະດີດເປັນສິ່ງທີ່ລ່ວງມາແລ້ວ ອະນາຄົດເປັນທີ່ຍັງມາໄມ່ເຖິງ ເນຍ. ສະນັ້ນເຮົາຕ້ອງລົງສູ່ປັດຈຸບັນນີ້ແໝ. ໝາຍຄວາມວ່າໃຫ້ທຳຄວາມເຂົ້າໃຈຊະທຸກໆຄົນບາດນີ້ ເໝືອນກັບເຮົາເພິ່ງເລີ່ມຕົ້ນໃໝ່ນະ. ອັນເກົ່າໆບໍ່ຕ້ອງໄປເອົາມາ. ນີ້ຄືອຸປະສັກ ແລະ ບັນຫາຂອງນັກພາວະນາທັງຫຼາຍທີ່ເຄີຍສະຫງົບແລ້ວ ເຄີຍຮູ້ ເຄີຍເຫັນ ເຄີຍສະຫງົບນະ. ບາດນີ້ ອັນພວກທີ່ບໍ່ທັນເຄີຍສະຫງົບ ບໍ່ທັນເຄີຍນັ່ງ ບໍ່ທັນເຄີຍເດີນຈົງກົມ ອ່ານມາ ໄດ້ຍິນໄດ້ຟັງມາ ໄປຈົດຈຳມາ ອັນນັ້ນຍັງໄກກວ່າພວກທີ່ເຄີຍສະຫງົບອີກເດ້ບາດນີ້. ອັນຍັງໄກກວ່າອີກ ພວກໜຶ່ງ ພວກທີ່ເຄີຍສະຫງົບແລ້ວໄປນຶກເຖິງຄວາມສະຫງົບອັນເກົ່າ ຖ້າຊິທຽບແລ້ວຄືໃນ 100 ກິໂລ. ບາດນີ້ພວກບໍ່ທັນເຄີຍສະຫງົບຈັກເທື່ອ ແຕ່ວ່າອ່ານຈົດຈຳມາ ອະທິບາຍຂະຫຍາຍຄວາມໄດ້ດີ 1000 ກິໂລ ອັນນັ້ນ ມັນຍັງຫ່າງໄກຢູ່ເດ້ ຍັງ 1000 ກິໂລພຸ້ນເດ້ພວກນັ້ນ. ທຽບກິໂລ ທຽບຄວາມໄກນະ ມັນເປັນຈັ່ງຊັ້ນ.